नमस्ते। सबसे पहले तो All Ladakh Adventure and Tour Operators Association, Leh Taxi Union Cooperative, Ladakh Bikers Union, Ladakh Tempo Association और All Ladakh Hotel and Guest House Association की तरफ से प्रेस क्लब और यहाँ पे जो जितने मीडिया लोग आए हैं, आप सबको शुक्रिया अदा करना चाहेंगे। जैसे कि हम सबको मालूम है कि लद्दाख में टूरिज़्म हमारा इकोनॉमी का मेन स्टे है और 75 टू 80% हमारा economy tourism driven है। हर घर indirectly, directly tourism पे डिपेंडेंट है। और इस साल अप्रैल 22 को जो अनफॉर्चुनेट इंसिडेंट हुआ था पहलगाम में, उसके बाद हमारे इंडस्ट्री ने बहुत बड़ा हिट लिया और मई में हमारा टूरिज़्म ऑलमोस्ट निल था। जून ऑनवर्ड्स ऑलमोस्ट हमारा compare to last year 50% dip हमारा टूरिज़्म इंडस्ट्री ने फेस किया है। और उसके साथ ही साथ अभी रिसेंटली जो नेचुरल कैलामिटीज़ हुआ है हमारी नेबरिंग स्टेट्स में, उसके वजह से अब और भी टूरिज़्म अब कम हो गया है। हर stake holder, whether it's transport, bike, hotel, guest house, हम सब ने लोन लेके अपने बिजनेसेस को चलाया है and every stakeholder is financially stressed currently और बहुत ज़्यादा अभी मेंटली भी स्ट्रेस्ड है, क्योंकि बिल्कुल भी इस साल हमें कोई फाइनेंशियल रिलीफ भी नहीं मिला है। इसी के रिगार्डिंग हमने 20 मई को हमारे जो UTLBC के चेयरमैन है, जो हमारे chief secretary doctor पवन कोतवाल जी को हम सब ने एक जॉइंट रिप्रेजेंटेशन दिया था और हमने रिक्वेस्ट किया था कि ये इकोनॉमिक क्राइसिस के वजह से हमें 1 year interest free moratorium extension period दिया जाए और सेकेंडली जो हमारे लोन्स हैं उनको रीस्ट्रक्चर किया जाए बिना क्रेडिट डाउनग्रेड के, मतलब जिनका सिबिल स्कोर किसी भी स्टेक होल्डर का अफेक्ट नहीं होना चाहिए। ये हमने रिप्रेजेंटेशन दिया था और हमने 1 ईयर का एक्सटेंशन इसलिए मांगा है क्योंकि विंटर में वैसे भी हमारा बिजनेसेस हमारे नहीं चलते हैं, तो हमें 1 year interest free moratorium extension के लिए हमने रिक्वेस्ट किया था। उसी के फॉलोअप में जब हमारे honourable financial minister Shrimati Nirmala Sitharaman जी भी यहाँ पे आए थे, तब भी हमने उनको ये रिप्रेजेंटेशन दिया है। उसके बाद 24 जुलाई को हमारे special secretary cabinet ministry के श्री के.के. पाठक जी जब आए थे, तब RBI के north India head भी प्रेजेंट थे उस मीटिंग में और हमने रिक्वेस्ट किया था उनको भी कि ये हमारे लिए financial relief tourism industry को दिया जाए। और 5 अगस्त को जो हमारे honourable lieutenant governor Shri कविंदर गुप्ता जी हैं, उनको भी हमने लेटर, जब हमने रिप्रेजेंटेशन दिया था, उसमें ये हमारा एक प्रायोरिटी रिक्वेस्ट था कि ये फाइनेंशियल रिलीफ हमें दिया जाए। और जम्मू कश्मीर में 8 अगस्त को फाइनेंस डिपार्टमेंट, जम्मू कश्मीर के फाइनेंस डिपार्टमेंट ने एक नोटिफिकेशन निकाला है जी, जिसमें they have written that the notification is issued for the purpose of enabling the banks to avail benefits under Chapter 7 of the Reserve Bank of India under the relief measures by banks in areas affected by natural calamities. तो हम चाहते थे कि जम्मू कश्मीर के हिसाब से भी हमें एक financial relief package हमें मिले। UTLBC से हमने honourable chief secretary sir के ऑफिस से भी हमने फॉलोअप लेके हमें ये बताया गया है कि एक कमेटी फॉर्म हुआ है तीन बैंक्स का और वो भी इस पे काम कर रहे हैं and the file is under process. हम यही रिक्वेस्ट करेंगे कि हमारा ऑलमोस्ट अब 3 महीने से ये रिक्वेस्ट चल रहा है। This is a very, very stressful situation for every stakeholder. हम सब बहुत ज़्यादा फाइनेंशियली स्ट्रेस्ड हैं और अब tourism season almost ख़त्म हो गया है। Now winter is coming, we will not be able to fill our EMIs. तो ये जल्द से जल्द इसको हम यही रिक्वेस्ट करेंगे कि UT administration, honourable lieutenant governor and LAHDC भी इसको थोड़ा हमें सपोर्ट करके ये जितने जल्दी हो सके ये रिलीफ पैकेज को फास्ट ट्रैक किया जाए और ये जल्द से जल्द हमारे लिए अनाउंस किया जाए। Thank you. ཚང་མ་ལ་ཇུ་ལེ། དེ་ནས་ལ་དྭགས་པ་མི་མང་ཚང་མ་ཐུགས་རྒྱུས་ཡིན་ནོག། ག་ང་ཏི་ཇམ་མུ་ཁ་ཆུ་ལི་ནང་དེ་ནས་ང་ཏང་རྐྱེན་ངན་གྱི་ཆ་ཅེས་པེ་བཞག་སྟེ་དེ་ནས་ལ་དྭགས་སི་ནང་དེ་ནས་ཊུ་རིསྟ་ཡོང་ཅེས་སི་ནང་མ་ཤན་ཏེ་ཁྱད་ཅིག་སླེབས་ཏེ་ནོག། དེ་བོ་ང་ཏང་ཚང་མ་ཞུ་དགོས་མེད་ཀྱག། དེ་ནང་ནང་ལ་དྭགས་པ་ང་ཏང་འོ་ན་ཁ་ཆུལ་གུན་ཙོགས་སུ་ནི་ནང་པུ་ར་12 མི་ན་སི་ཟན་ཡིན་ནོག། དེ་ནས་ང་ཏི་ལེ་བའི་ནང་སིརཕ་5-6 མི་ནིག་མ་ནི་ང་ཏང་ཟླ་བཞི་ཞིག་མ་ནི་ང་ཏང་འོ་ན་ལ་མ་ནི་མེད་ཀྱག། ལ་དྭགས་སྒང་པ་པ་ཏ་ནོག། ཡུ་ཊི་གོར་མེན་ནང་པ་ཏ་ནོག། དེ་ནས་ང་ཏི་མཁྱེན་གོ་ཟབ་མོ་ཚང་མ་ཐུག་གི་སི། ཤོད་པ་ས་ནས་དེ་ལེ་ཝེལ་ལི་ཀ་དེ་ནས་ང་ཏང་ག་རི་ཡིན་འགྲོ། ཧོ་ཊེལ་ཡིན་འགྲོ། གེསྟ་ཧའུས་ཡིན་འགྲོ། ཧ་ཊི་པ་ཡིན་འགྲོ། ཚོད་མ་བཙོང་མཁན་འགྲོ། ཅི་ཚང་མ་ཟླ་དྲུག་མ་ནི་ང་ཏང་ལ་དྭགས་སྒང་པ་ལ་མེད་དེ་ནོག། སོང་པ་ས་ནས་ངས་མ་རེ་བ་ཆེན་མོ་ཀ་བ་ནོ་མོ་རེ་ཞུས་ཀ་བ་ང་ཏང་ཨི་ཀ་རི་ལིཕ་པེ་ཀེཇ་ཞིག་ཀ་བ་ང་ཏང་ཀ་བ་ན་བེང་ལོན་ཡོད། ཀ་བ་ན་སྐ་ལར་ཤིབ་ཡོད། དེ་བོ་ཕི་ཡ་གོར་མེན་ནི་ཕི་ཡ་ང་ཞེ་མ་ཞུ་ཡ་བསམ་པ་ས་ལ་འགྲོ་བསམ་ཀ་ནི་ང་ཞེ་རེ་བ་མ་ཆེན་མོ་ཡུ་ཊི་གོར་མེན་ཏེ། སོང་པ་ས་ནས་དེ་ཕི་ཡ་ང་ཞེ་ཙམ་ཞིག་ཀ་འུ་སྐྱོང་སྐྱོད་མཁན་ཚང་མ་ང་ཞེ་ཚང་མ་ལོགས་ཏེ་ང་ཞེ་རི་ལིཕ་པེ་ཀེཇ་ཞིག་ཕི་ཡ་རི་ཀུ་ཨེསྟ་མཛད་ཅོས་པིན། ཡོང་ཅེས་ཅན་ནི་དུས་སི་ན་ང་ཞེ་ཅོ་ཅེས་ཡིན། སྐྱོད་པ་ས་ནས་ད་ནི་ང་ཞེ་མ་གོར་ནར་སཱབ་བི་ཀ་ང་ཞེ་རེ་བ་མ་ཆེན་མོ་ཡིན། ཀ་ང་ཞེ་ཨི་སང་ང་ལ་མཇལ་པིན། མཇལ་ལ་ཅང་ཁོང་ནས་མ་ཨི་བོའི་ཕི་ཡ་སཔོརޓ་མཛད་ཡིན་མོལ་ལ་རག། དེ་ན་ཙོགས་ད་ང་ཏང་ཀོན་སལ་ང་ཏང་བཀྲ་ཤིས་རྒྱལ་མཚན་སཱབ་བི་དེ་མཛད་དེ་མཛད་ད་ནོག། སྐྱོད་པ་ཞུ་དགོས་མེད་ཀྱག། དེ་ན་ཙོགས་ང་ཏང་ཨེཌ་མི་སི་ཊྲེ་ཤན་ཡུ་ཊི་གོར་མེན་ནི་ར་མང་ང་མཛད་དགོས། ཅི་ཟེར་ན་ང་ཏང་ན་ཡུ་ཊི་ན་འདུག་མཁན་ནི་མི་གུན་ནི་ན་ཀ་བོ་ང་ཏང་ན་ཡུ་ཊི་ན་ནང་ཁུལ་བ་འདུག་མཁན་ནི་མི་མང་ས་སྐ་ལར་བར་དོ་སེལ་བཅུག་ཅེས་པོ་ད་ངས་ས་མ་རག་ངེ་ཅེ་ཆག་ལ་སི་ནོག་ས་མ། སྐྱོད་པ་ས་ནས་དེ་ཕི་ཡ་མ་ང་ཅེ་ཚང་མ་ཨི་ཀ་ནི་ད་ས་ང་ཏི་ལ་དྭགས་པོ་སྒང་པོ་ཊུ་རིསྟ་ཀ་རག་ལ་སི་འདུག་མཁན་ནི་ནོག། སོང་པ་ས་ཨི་ན་75%། ངས་བསམ་པས་ན་75%། 80%ཙོགས་ཤིག་ཀ་བོ་ང་ཏང་ཨི་ཀ་ལ་དྭགས་ལ་ཊུ་རིསྟ་ཀ་རག་ལ་སི་འདུག་སྟེ་ནོག། ཀ་བོ་ཀ་ཊུ་རིསྟ་སྐུ་དྲིན་ལ་ང་ཏང་ཏོ་པ་དང་འདུག་སྟེ་ནོག། ནུབ་ར་ཆ་འགྲོ་ཅེ་པེང་གོ་ཆ་འགྲོ་གང་བ་ཆ་ན་ཀ་ཏོ་ཏེ་ཇ་ཇ་རེ་སི་ཊོ་རེནཊ་ནང་པམ་ཅར་ཅོ་ཀ་ནང་གི་རིས་ཏང་ཀ་ནང་ཧོ་ཊེལ་ནང་གེསྟ་ཧའུས་ནང་མ་ནི་རྒྱ་ལས་སང་རྒྱ་ལ་རྩིག་ཡིན་ཚང་ཡོད་དོ་ནོག། ཏེ་ཚང་མ་དེ་རིང་ང་ཏང་དེ་རིང་ང་ཏི་དོ་ར་ནི་ཀ་སྟོང་པ་ཐོང་ནི་ནོག། སྟོང་པ་སང་ནི་ཏེ་ཡོད་དེ་རིང་ང་ཏང་ཧོ་ཊེལ་གུན་ནི་ན་ཀ་བོ་ན་ཀམ་ར་20ཡོད་ཀ་ནུ་ན་10མ་ནི་མེད་མ་གང་ནོག། སོང་པ་སང་ཏེ་ཡོད་ཅི་ཕི་ཡ་མ་གང་ནོག། ཀ་ཕི་ཡ་མ་གང་ནོག། ཅི་ཕི་ཡ་མ་ཤོད་ནོག་ཟེར་ཀ་ཞུ་དགོས་མེད་ཀྱག། ཀ་བོ་ང་ཏང་ད་ལོ་མ་པེ་ཀེཇ་རྒྱལ་ལ་ང་ཏང་ཡིན་ན་ཊེ་ཝེལ་ཨེ་ཇེན་སི་པ་ཕྲུ་གུ་ཚང་མས་མོལ་འདུག། ད་ལོ་མ་རྒྱལ་ལ་རྒྱལ་ལ་མོལ་འདུག། ཏེ་ནི་ང་ཏང་ང་ཁ་ཆུ་ལི་ན་སྐ་ལ་ཆ་ཅེས་པེ་བཞག་སྟེ་ལ་དྭགས་སི་ན་ཁྱབ་ཌའི་རེཀ་ལེབ་ཅུག། ཏེ་བོ་ལེབ་བ་ཅིག་དང་མཉམ་པོ་ཏེ་ནི་ང་ཏང་ཨི་ཀ་ཀམ་ར་10མ་ནི་མ་གང་། ཏེ་མ་གང་ཅིག་དང་མཉམ་པོ་ཏེ་ནི་ང་ཏང་བེང་ལོན་ཡོད་ཀ་ནི་ང་ཏང་ཀ་ཟུག་སྟན། ཀམ་ར་15བོ་ཁོ་ནི་པྲོ་ཕིཊ་ཐོན་ནོག། ཀ་ཡོད་ཀ་ནི་ཁོ་རང་ནི་བེང་ལོན་ཆ་ཅེས་ཁོ་རང་ནི་ཕེ་མི་ལི་ཧྲུལ་ཅེས་ཐོན་ནོག། ཀམ་ར་10ཡོད་ཀ་ནི་ད་ཁོ་ནི་ངའི་བསམ་པ་སི་ཊಾཕ་བོ་ནི་སེ་ལ་རི་བང་མ་ཁག་པོ་ཆ་འགྲོ་བསམ་པ། ཏེ་ཕི་ང་ཅག་ཊེག་སི་པ་ནོག། ང་ཏང་ཊེག་སི་པ་ནོག། ཏེ་ཆེ་5 ལག་རིག་ཅན་ཏེ་ནང་ནེ་ཕིངས་ཏེ་ཀ་བོ་ག་རི་ཡོན་དང་ཏེ་ནེ་ག་རི་ཡོན་20 ལག་24 ལག། ཏེ་ནེ་ཕོར་ཅུ་ནར་ན་35 ལག་རིག་ཡོད་ཏེ་ནོག། ཏེ་ཙམ་བཏང་སྟེ་ལོན་ཀ་བོ་ང་ཏང་20-25 ལག་རིག་ང་ཏང་ཁུ་ཏེ་ང་ཏང་ཇིང་པེ་ཀ་ཁུ་ཏེ་ཉམ་ཆུང་ཉམ་པ་ཅན་ནེ་ཊེག་སི་ཅིག་ཁྱོངས་ཏེ་ཧྲུལ་ཡིན་བསམ་སྟེ་ཁྱོངས་ཏེ་ནོག། ཁྱོང་ང་ཅིག་དང་པོ་ད་ཏེ་ཊེག་སི་བོ་འགྲུལ་མ་འགྲུལ་ན། ཏེ་ནེ་ཏེ་བེང་ལོན་བོ་ང་ཏང་ཀ་ཟུག་ཤ་ཅེས། ཏེ་པ་ཏེ་ཕི་ཡ་ངའི་ཨེཌ་མི་ནི་སི་ཊྲེ་ཤན་ལ་ཞུ་བ་ཡིན། ཏེ་ནེ་ངའི་ཡིན་ན་ཡུ་ཊི་གོར་མེན་ལ་ཞུ་བ་ཡིན། ཏེ་ནེ་རི་ལིཕ་པེ་ཀེཇ་ཀ་བོ་ལོ་གཅིག་གི་ཕི་ཡ་ཝིད་ཨིན་ཊེ་རེསྚ་ཙོགས་ཤིག་སལ་ཉན་ན་མ་ཐུགས་རྗེ་ཆེན་མོ་ཞུ་ཅེས་རག་ཡ་ཞུ་ཅེས་ཡིན། ཏེ་ན་ཙོགས་ལ་ཡང་ང་ཏང་ཏེ་ན་ཙོགས་ལ་ང་ཏང་ཧ་ཊི་པ་འགྲོ་གེསྟ་ཧའུས་པ་འགྲོ་ཏེ་ན་ཙོགས་ལ་ཚང་མ་སལ་དགོས་ཤེས་མ་ཁག་ཅན་འདུག་བསམ་རག། ཏེ་ན་ཙོགས་ལ་ང་ཅེ་ག་རི་བོ་མ་འགྲུལ་ན། ཏེ་ནེ་ངའི་བསམ་པ་ན་པེ་ཊྲོལ་པམ་པའང་འགྲུལ་ཅེས་མ་ནོག། སོང་པ་ང་ཅེ་ག་རི་བོ་མ་འགྲུལ་ན་སི་པེར་པར་ཊ་འགྲིམ་ཅེས་མ་ནོག། ང་ཅེ་ག་རི་བོ་མ་འགྲུལ་ན་ཏེ་ངའི་བསམ་པ་ན་ཏེ་ནེ་མེ་ཀ་ནིག་གུན་ནང་འགྲུལ་ཅེས་མ་ནོག། སོང་པ་སང་ཏེ་ཚང་མའི་ཀ་ང་ཏང་ཁྱག་ལེབ་འདུག་བསམ་སྟེ་སེར་ཀ་ཁོང་ཁྲོ་ཡོངས་ཏེ་ངེ་ཅེ་ཚང་མའི་ཀ་མ་རེ་བ་ཆེན་མོ། དེ་རིང་ཡུ་ཊི་གོར་མེན་ནི་ང་ཅེ་ཚང་མའི་ཀ་བསམ་པ་བཏང་དགོས་ཤེས་འདུག་བསམ་རག་ཅུ། ང་ཅེ་ཞུ་བ་མ་ཕུལ་ལ་ངེ་ཅེ་ཕྱོགས་ནེ་ཡོང་བ་མོལ་དགོས་ཤེས་འདུག། ཅི་སོང་སྟེ་ནོག་གང་སོང་སྟེ་ནོག། ད་ང་ཏང་ཡི་ཅོ་ཤེས་ནོག་ཨ་ཅོ་ཤེས་ནོག། ངེ་ཅེ་ཡི་རི་ལིཕ་བཏང་དགོས་ཤེས་འདུག་ཨ་བཏང་དགོས་ཤེས་འདུག་ཞུས་ན་བསམ་སྟེ་མ་རེ་བ་ཆེན་མོ་ཡིན། ཡིན་ན་གོར་ནར་ད་ས་གོར་ནར་སོ་མ་སྐྱོད་མཁན་པ་ང་ཅེ་མ་རེ་བ་ཆེན་མོ་ཡིན་གི། ཀ་བོ་ནོ་མོ་ལེ་ཡ་ཀ་བོ་ང་ཏང་ཅི་རི་ལིཕ་ཅི་མོལ་ཏེ་ཡོད་ན་ང་ཅེ་ལེ་ཊར་ང་ལ་ཕུལ་ཏོ་ཏེ་ཀ་ནང་བ་ས་ལ་འགྲོ། ཡིན་ན་ཙོགས་ཅི་ཆང་ཆུང་སྐ་ལ་སྦར་དོ་ཅི་ཡོད་ན་སེལ་ཅུང་བསམ་སྟེ་ང་ཅེ་རེ་བ་མ་ཆེན་མོ་འཇུ། ཚང་མ་ལ་ཇུ་ལེ། ཡིན་ན་མ་ཞུ་ཅེས་མེད་རག། ཐུགས་རྗེ་ཆེ། ཐུགས་རྗེ་ཆེ། ཚང་མ་ང་ཏང་ད་ལོ་ཊུ་རི་སི་ཙམ་ཞིག་ཀམ་སོང་ད་ནོག་ལེ། ང་ཏང་ལོ་རེ་ང་ཏང་5་ལག་སང་ཁ་ལེ་ང་ལ་ཟེར་ན་ལ། ཐུགས་རྗེ་ཆེ་ག་ལེ། ད་ལོ་ང་ཏང་ད་ཁ་ཟུག་པ་བུད་ཀ་ནེ་ཨི་ཟླའོ་ནེ་ང་ཏང་གཟིགས་ན་ན་ནིང་ང་ཏང་སྐོར་ཡངས་པ་ལག་3་ན་70,000་ཐལ་ཅིག་ང་ཏང་སླེབས་ཟེར་པིན། ཏེ་ནེ་ད་ལོའི་ང་ཏང་ལྟས་བཏང་ན་ལག་1་ནང་60,000་མེད་ན་ད་རུང་ཚུགས་པ་མ་སླེབས་པ་ཡིན་ནོག། ད་ཡོང་ཆ་ཟེར་ན་ད་སེབ་ཊེམ་བར་ནེ་ང་ཏང་ཙ་ཞིག་ང་ཏང་རེ་བ་ཡིན་ནོག། ཡིན་ན་ཙ་ཞིག་ད་རུང་སྐོར་ཡངས་པ་ཙ་པིག་མང་ཡོང་ཆ་ཟེར་ཡ་ལེ། ད་ཞུ་ཆ་སི་དོན་དག་པོ་ད་ཁ་ཚུགས་པ་ང་ཏང་གཟིགས་ན་ན་ནིང་ཐོག་ན་ང་ཏང་ན་ནིང་ང་ཏང་ཅ་ཏི་ཀ་གཟིགས་ད་ལོའི་ཀ་ལྟ་ན་སྒེར་རྒྱབ་ན་50་ཙོགས་ཤིག་ང་ཏང་ད་ལོ་ཀམ་སོང་ཟེར་ནོག། ཨིན་དང་དེ་རིང་ང་ཏང་ལ་དྭགས་མེ་ར་ཐོན་ང་ཏང་དེ་ཡང་དེ་བས་ཇ་སྟེ་ང་ཏང་སྐོར་ཡངས་ལ་ཕ་རག་སོང་དང་ལ་ཅིག་དེ་ཏོ། ལ་དྭགས་མེ་ར་ཐོན་ནི་ཇ་སྟེ་ཌེ་ཕི་ནེཊ་ལི་མང་པོ་ཨི་ཀ་པར་ཊི་སི་པེནཊ་མང་པོ་ཡོང་ཅེས་ཨིན་ནོག་ཡ་ལེ། དེ་བས་ཀ་ང་ཏང་མི་ཌི་ཡ་པའང་རྒྱ་ལ་གློ་བལ་མི་ཌི་ཡ་ལེ་ཝེལ་ལི་ཀའང་ཡོང་ཅེས་ཨིན་ནོག་ཨི་ཝེནཊ་པོ་ཀ་ཝར་ཅོ་ལ། ཡོད་ད་ཏན་ཏན་ལ་ང་ཏང་བདེན་པའི་ན་ཕན་ཏེ་ནོག་ཡ་ལེ། དེ་བོ་ཚང་མ་ལ་ཕན་ཏེ་ནོག། ཊྲན་སི་པོརཊ་ཨང་ཕན་ཏེ་ནོག། ཨ་ཀོ་མོ་ཌེ་ཤན་ཨང་ཕན་ཏེ་ནོག་ཡ་ལེ། དེ་ནེ་དེ་རིང་ཀ་ཚང་མ་མི་ཌི་ཡ་པ་ཚང་མ་སྐྱོད་ཅེས་པ་ལ་ཐུགས་རྗེ་ཆེ། དེ་རིང་ཚང་མ་ལ་མཁྱེན་མཁྱེན་པ་ནོག། ད་ལོ་ང་ཏི་ཊུ་རིསཊ་པོ་མ་ལོ་མ་ཉུང་ཞིག་སོང་ལེ། ད་བ་ཡ་སྟེ་ང་ཏི་ཅ་ལག་ཚང་མའི་ནང་གོ་བ་དེ་རིང་ཅི་ཅ་ལག་ཨིན་ནང་གོ་ཚང་མ་ལ་ནོག་སན་སོང་། ཉམ་པོ་ཉམ་པོ་སྐམ་ཨིན་ནེ་དེ་རིང་ཙོགས་ཅ་ལག་ཅོ་ཅེས་ཟེར་ཏེ་ལོན་འོན་མེན་ཏེ་ཡོད། དེ་འོ་ན་རྐང་ཅེས་པོ་ནང་ཨི་ཨེམ་ཨའི་འོན་ཙ་པིག་དཀགས་པོ་སོང་སྟེ་འདུག་ལེ། ཅི་ཟེར་ན་ཨིན་ཊ་རེསཊ་རེཊ་པོ་མ་ན་ཀམ་ཆ་མི་ནོག། དེ་ན་ལུས་འདུག། ལེ་ཀིན་ཧར་སཱལ་ཅ་ལག་ཅི་ཚང་མ་བ་ཌའི་ཆ་རུག་ལེ། དེ་རིང་ང་ཡེ་དེ་ན་འོ་རི་ཀུ་ཨེསཊ་ཨིན། ཇེ་སེ་ཀི་ལ་ཅིག་ལེ་ན་ང་ཞང་ལེ་མོལ་ལ་ཛད་ཀི་ཙམ་ཞིག་ཉན་ན་ང་ཞ་ཨིན་ན་ལོ་ཅིག་ཅིག་གི་ནང་གོ་བ་ཙམ་ཞིག་ཨི་ཨེམ་ཨའི་ན་ཨིན་ཊ་རེསཊ་ཨིན་ནོག། དེ་ང་ཞ་ཡེ་ཙ་པིག་ཞིག་ཉུང་ཅོས་ཏེ་ཡ་མ་ནེ་ཕི་རི་ཙོགས་ཤིག་ཅོས་བཏང་ན་དེ་རིང་ཚང་མའི་ཕི་ཨི་ཟུག་པོ་ཨི་ཟུག་པོ་ཕན་ཅེས་འདུག་ལེ། ཅི་ཟེར་ན་དེ་རིང་བའིག་གི་ནང་ཨན་ཨེམ་པློ་ཡིཌ་ཡུཐ་མ་མང་པོ་གའོ་དེ་རིང་ཅང་ཅོ་མི་ཉན་ཟེར་ན་ང་ལ་ཚང་མས་ང་ལ་སྐབས་པོ་རང་བའིག་ཙོགས་ཤིག་འདུག། དེ་བས་མང་པོས་ལོན་ཅིག་ཕིངས་ཏེ་དེ་རིང་བའིག་ཨང་ཉོས་ཏེ་འདུག་ལེ། ཀ་ནང་གོ་ང་མཐོང་འདུག་ཀི་དེ་རིང་ལོན་རྐང་ཅེས་པོ་དཀགས་པོ་ཅན་ཆ་རུག། ལོ་གཞུང་བའིག་གི་རེཊ་པོ་བ་ཌའི་ཆ་རུག། ཅ་ལག་གུན་བ་ཌའི་ཆ་རུག་རེཊ་གུན། ཨི་ཝན་དོ་དག་ས་རི་སེནཊ་ལི་ནི་མ་ལ་སི་ཏ་ར་མན་ནེ་350cc སང་གྱེན་ལ་བའིག་གུན་ན་40% ཊེགས་ད་GST ཕོག་འདུག་ལེ། ཀ་བའི་ཡ་སྟེ་དེ་རིང་ང་ཡ་རེ་ཝེ་ནིའུ་ཇེ་ནེ་རེ་ཤན་པོ་མ་དཀགས་པོ་ཆ་ཅན་ཅིག་འདུག་ལེ། ལོ་གཞུང་ལོ་བ་ལོ་ད་ལོ་ཙོགས་སྤེར་ན་ད་ནན་མ་མ་རིག་སོང་ལེ། དེ་ངའི་རི་ཀུ་ཨེསཊ་ཨིན་UTLA ཀི་ཨི་ཙོགས་ཊའིམ་མེ་ཀ་ང་ཏང་ཉེ་རང་ང་ཉེ་ཞའི་སི་ཊེག་ཧོལ་ཌར་གུན་ན་ཙ་པིག་ཞིག་སཔོརཊ་ཅོ་ཛད། ཡང་ཨེཌ་མི་ནིས་ཊྲེ་ཤན་ལ་དེ་ན་འོན་ཀི་ཨིན་ཊ་རེསཊ་གུན་ཙ་པིག་ཞིག་མ་ཅོ་ཛད། ཐུགས་རྗེ་ཆེ་ལེ།